ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། སྲིད་བློན་ན་རེན་དྲ་མོ་དིས་ཅ་ལག་ཁག་ཅན་གུན་དང་ཤུགས་སི་སྒོས་དོམ་གུན་ནི་སབ་ལའི་ཅེན་ནི་ཐོག་ག་རྒྱལ་སྤྱིའི་ཡུལ་གུན་ནི་ནང་ང་དཀའ་ལས་ཇུང་ངིན་ཡོད་ནའང་རྒྱ་གར་རིས་ཡར་རྒྱས་སི་ཐོག་ག་གོམ་པ་སོ་མ་ཞིག་སྤོས་ཏེ་ནོག་མོལ་ཏོག། ཁོང་ངི་ཤད་ད་ཛད་ཁན་ནང་བཞིན་ཨི་ཙོགས་སི་དཀའ་ལས་ཅན་ཏུས་གུན་ནི་ནང་ངང་རྒྱལ་སྤྱིའི་ལྡ་ནི་མཁས་པ་གུན་ནི་ཡང་རྒྱ་གར་ལ་སྟོད་དིན་ཞིག་ཨིན་ནོག། ཡང་རྒྱ་གར་འཛམ་བུ་གླིང་ཡོངས་སི་ཕི་ཡ་རེ་བ་བོར་སའི་ཏེ་ནས་ཞིག་གྱུར་ཏེ་ཡོད་དེ་ནོག་མོལ་ཏོག། पिछले 2-2.5 साल से पूरा विश्व कोरोना महामारी से लड़ रहा है। दूसरी तरफ जो संघर्ष चल रहे हैं, तनाव चल रहे हैं, उसका प्रभाव भी देश और दुनिया पर पड़ रहा है। लेकिन इन विपरीत परिस्थितियों के बीच आज हम सभी पूरी दुनिया में एक और बात प्रमुखता से सुन रहे हैं। दुनिया के तमाम एक्सपर्ट्स कह रहे हैं कि भारत बहुत जल्द दुनिया की तीसरी सबसे बड़ी इकोनॉमी बनकर के उस दिशा में तेज गति से आगे बढ़ रहा है। सभी एक्सपर्ट ये भी कह रहे हैं कि जितनी ग्रोथ 90 के बाद 30 साल में हुई, उतनी अब सिर्फ कुछ ही वर्षों में होने वाली। སྲིད་བློན་ནིས་ཨན་དྷྲ་པྲ་དེཤ་ཤི་བི་ཤ་ཁ་པޓ་ནམ་མི་ནང་ང་སྒོར་བྱེ་བ་10500་རེ་ནི་འཆར་གཞི་འགོ་འཛུགས་རྟེན་འབྲེལ་མཛད་དུས་མཛད་སྒོ་ཞིག་གི་སྐབས་གསུང་བཤད་སལ་ཏེ་ཨིན་པིན། སྲིད་བློན་ནིས་ཨི་བོ་རྒྱ་གར་རི་རང་ངི་ཁྲོམ་མི་གུན་ནི་རེ་འདོད་དང་དགོས་འདོམས་གུན་སྣང་ངི་ནང་བོར་ཏེ་ཕྱག་ལས་མཛད་དིན་ཡོད་ཁན་བོའི་བཞག་སྟེ་འབྱུང་ཐུབ་སྟེ་ནོག་མོལ་ཏོག། ཁོང་ངི་ཤད་ཁན་ནང་བཞིན་ཐབས་ཇུས་དང་ཐག་བཅད་ཚང་མ་ཁྲོམ་མི་ཕལ་པ་གུན་ནི་མི་ཚེ་ཕུད་སྟངས་ལྗོགས་ལེ་མོ་ཅོ་ཅེས་སི་དམིགས་གཞི་དང་ཉམ་པོ་མཛད་དིན་ཞིག་ཡོད་དེ་ནོག་མོལ་ཏོག། NDS སི་ཊེ་ཌི་ཡམ་མི་ཀ་དང་DLS ཤིམ་ཤ་ཀར་གིལ་དང་ཡུ་ནའི་ཊེཌ་ལྡུམ་ར་ལེ་ཊིམ་ཉིས་ཀོའི་བར་ལ་ལ་དྭགས་པུ་ལིས་མར་ཊར་མེ་མོ་རི་ཡལ་ཀྲི་ཀེཊ་ཊོར་ན་མེནཊ་རི་སྟིང་མཇུག་གི་འགྲན་བསྡུར་རྩེས་ཏེ་རན་ལྡུན་ནེ་DLS ཤིམ་ཤ་ཊིམ་མིས་རྒྱལ་ཁ་ལེན་ཏེ་ནོག། མཇུག་བསྡུའི་འགྲན་བསྡུར་རི་སྐབས་ལ་དྭགས་དབུས་གཞུང་མངའ་སྡེའི་ལབ་སྟོན་པ་ཨུ་མང་ན་རུ་ལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དོག། གཞན་སྐུ་མགྲོན་པ་ཁུན་ནི་ཁྲུ་ཨ་ADGP ལ་དྭགས་པུ་ལིས་SS ཁན་ཌ་རེ་ལ་དྭགས་དབུས་གཞུང་མངའ་སྡེའི་དྲུང་སྤྱི་གུན་ལ་དྭགས་པུ་ལིས་སི་DIG ལེ་རྫོང་དཔོན་SSP ཐེ་ཏེ་པུ་ལིས་དང་གཞུང་ཚེར་དཔོན་པོ་གུན་ཞལ་འཛོམས་སྐྱོད་དེ་ནོག། ཀྲི་ཀེཊ་ཊོར་ན་མེནཊ་གྲ་སྒྲིག་ཅོ་ཅེས་སི་དམིགས་གཞི་གཙོ་བོ་ལ་དྭགས་སི་པུ་ལིས་སི་དཔའ་བོ་ཡུལ་དོན་ལ་གྲོངས་ཁན་གུན་དྲན་གསོ་མཛད་ཅེས་པོ་ཨིན་ནོག། འདི་ལན་དང་པོ་ཞིག་རང་ལ་དྭགས་སི་སབ་ཌི་བི་ཞན་སོ་སོ་ནེ་གཞོན་ནུ་གུན་ལ་རྩལ་ཡང་སི་འི་འགྲན་བསྡུར་རི་ནང་ང་ཁག་ལེན་ཅེས་སི་སྐབས་སལ་ཏེ་ནོག། ཡང་ལེ་དང་ཀར་གིལ་རྫོང་ནེ་ཊིམ་རྒྱལ་ཤོས་གཉིས་སི་བར་ལ་དང་སྟིང་མཇུག་གི་འགྲན་བསྡུར་རྩེས་ཏེ་ནོག། བསྡོམས་རྩལ་པ་1200 ཡང་ཊིམ་60འི་ལ་དྭགས་པུ་ལིས་མར་ཊར་མེ་མོ་རི་ཡལ་ཀྲི་ཀེཊ་ཊོར་ན་མེནཊ་རི་ནང་ང་ཁག་ལེན་ཏེ་ཨིན་པིན། འི་ཏུས་རྒྱལ་ཁ་ལེན་ཁན་ནི་ཊིམ་མ་སྒོར་150,000 འི་པེ་ནེ་སོལ་རས་དང་ཊོ་ཕི་ཡང་ར་ནར་ཨབ་ཊིམ་མ་སྒོར་100,000 དང་ཊོ་ཕི་སྐུ་མགྲོན་གཙོ་བོ་དང་ADGP ཕྱག་ནེ་བགོས་ཏེ་སལ་ཏེ་ནོག། རྫོང་ངི་ལྡེམ་སྐོའི་སྐོར་རི་དཔོན་པོ་གཞོན་པའི་ཕྱོགས་ནེ་གསར་སྤེལ་ཡི་གེ་ཞིག་སྤེལ་ལ་མཛད་དེ་BLO སུ་པར་ཝའི་ཟར་དང་བུཐ་ལེ་ཝེལ་ཨོ་ཕི་སར་གུན་ལ་ཨོ་རི་ཡེན་ཊེ་ཤན་སྦྱོང་བརྡར་སལ་ཅེས་སི་ཚེས་གྲངས་སི་ནང་ང་འགྱུར་བ་ཁྱོངས་ཏེ་ད་སྦྱོང་བརྡར་ཨིན་ནལ་དེ་ཚེས་14 ཚབས་ལ་ཨིན་ནལ་དེ་ཚེས་15འི་ཞག་ག་སྔ་ཏོ་ཆུ་ཚོད་11:30 འི་ཀ་སིན་དྷུ་སན་སྐྲི་ཏི་ཀེན་དྲ་རི་ཀ་སལ་ཅེས་ཨིན་ནོག་ཞུ་རུག། IPR ཡང་ན་ཨིན་ཊེ་ལེག་ཅུ་ཨལ་པྲོ་པར་ཊི་རའིཊ་སི་སྐོར་ལ་དང་ཁལ་ཚེ་ཌིག་རི་ཀོ་ལེཇ་སི་ནང་ང་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་ཅོས་ཏོག། འི་ཏུས་གཙོ་གཞུང་ངི་ཚོང་ལས་དང་བཟོ་གྲྭ་ཁང་ངི་ལོན་ཁུངས་སི་Examiner of Patent and Design དི་ཝེ་ཡན་དུ་ཇ་དང་ཨ་ཤིཤ་ཅོ་དྷ་རི་གུན་ནིས་རི་སོརས་པར་སན་ནི་ཚུལ་ལ་ཀོ་ལེཇ་སི་སློབ་ཕྲུག་དང་ཕེ་ཀལ་ཊི་གུན་ལ་པེ་ཊེནཊས་ཊྲེཌ་མརཀ་ཌི་ཛའིན་ཀོ་པི་རའིཊ་དང་ཇོ་གྲ་ཕི་ཀལ་ཨིན་ཌི་ཀེ་ཤན་ཙོགས་གུན་ནི་སྐོར་ལ་པ་ཝར་པོའིནཊ་པྲེ་ཛེན་ཊེ་ཤན་བརྒྱུད་དེ་ཞིབ་གསལ་ཤད་ད་མཛད་དེ་ནོག། སོ་མིད་ཝ་འཆར་གཞིའི་ནང་ལོགས་ཀ་དང་ཁལ་ཚེ་ཏེ་སིལ་ལས་ཁུངས་སི་ནང་ང་ཁག་ཁུར་པ་ཏེ་སིལ་དར་མོ་ཧམ་མད་ཡུ་སུབ་བིས་ཁལ་ཚེ་སྒམ་ཡུལ་པ་གུན་ལ་པྲོ་པར་ཊི་ཀཱརཌ་གུན་བགོས་ཏེ་སལ་ཏེ་ནོག། གཙོ་གཞུང་ངི་སྦྱིན་བདག་མཛད་ཁན་ནི་འཆར་གཞི་Pre and Post Matric Scholarship བི་ཕི་ཡ་National Scholarship Portal NSP 2.0 ཕེས་ཏེ་ཡོད་དེ་ནོག། ལེ་རྫོང་ངི་ST སློབ་ཕྲུག་གུན་ནིས་སློབ་ཕོགས་སི་འི་འཆར་གཞི་གུན་ནི་ཕན་ཐོགས་ལེན་ཅེས་སི་ཕི་ཡ་ཨིན་ནལ་དེ་ཚེས་15 ཚུགས་པ་scholarships.gov.in ནི་ཀ་རང་རང་ངི་སྙན་ཞུ་ཕུལ་ཐུབ་ཅེས་ཨིན་ནོག། 2020 Cricket World Cup བི་ནང་ང་དེ་རིང་མེལ་བོརན་ནི་ནང་ང་པ་ཀི་སི་ཐན་དང་ཨིང་ལེནཌ་ཉིས་ཀོའི་བར་ལ་སྟིང་མཇུག་གི་འགྲན་བསྡུར་རྩེ་ཅེས་ཨིན་ནོག། འགྲན་བསྡུར་ཉི་མའི་ཆུ་ཚོད་1:30 ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། ཨོ་སི་ཊྲེ་ལི་ཡའི་གནམ་ལའི་ལས་ཁུངས་སི་ཚོད་ཅོ་ཁན་ནང་བཞིན་དེ་རིང་ཆར་པ་འབབ་ཤེས་སི་ཚོད་ཨིན་ནོག། ཡང་ICC ཕྱོགས་ནེ་དེ་རིང་ངི་འགྲན་བསྡུར་རི་ཕི་ཡ་ཁྲི་ཐིག་སོ་མ་སྤེལ་ལ་མཛད་དེ་ནོག། ཀ་བོ་ནང་བཞིན་ཨེགས་ཊྲ་ཊའིམ་སྐྱེད་ཁྲིད་ཅེས་ཨིན་ནོག་ཞུ་རུག། ཡང་གལ་ཏེ་ཆར་པ་བཏང་སྟེ་འགྲན་བསྡུར་རྩེ་མ་ཐུབ་ན་ཨིང་ལེནཌ་དང་པ་ཀི་སི་ཐན་ཉིས་ཀོ་ཟུང་འབྲེལ་ལ་ཝི་ནར་ཁྱབ་བསྒྲགས་ཅོ་ཅེས་ཨིན་ནོག། རྒྱ་གར་རི་ཤུ་ཊར་མེ་ཧུ་ལི་གོཤ་ གོ་ཤེས་ལྷོ་ཀོ་རི་ཡའི་ཤུ་ཊར་ཡོན་ཡོན་ཅོ་འ་ཕམ་ཁལ་ཏེ་ཨེ་ཤི་ཡན་ཨེར་གན་ཅེམ་པིན་ཤིབ་བི་ནང་ང་བུ་མོ་གུན་ནི་10 meter air rifle འགྲན་བསྡུར་རི་ནང་ང་མདང་ལྷོ་ཀོ་རི་ཡའི་དའེ་གུའི་ནང་ང་གསེར་རི་རྟགས་མ་ལེན་ཏེ་ནོག། ཨིན་ན་ཙོགས་ལ་བུ་མོ་ཆུང་ངུན་གུན་ནི་ཁག་གི་ནང་ང་གསེར་རི་རྟགས་མ་རྒྱ་གར་པ་ཤུ་ཊར་ཏི་ལོ་ཏ་མ་སེན་ནིས་ལེན་ཏེ་ནོག། ཁོང་ངིས་10 meter rifle འགྲན་བསྡུར་རི་ནང་ང་ཤུ་ཊར་ནེན་སི་འ་ཕམ་ཁལ་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།